ຈາກທີ່ເຮົາຮັບປະທານອາຫານທ່ຽງເສັດເນາະ ກໍໄປຂຶ້ນເຂົາມາແລ້ວ ກະມາຕໍ່ກັນທີ່ໃຈກາງເມືອງຊົງຊິງ ກໍຄືຕຶກຕະກຽບ ຫຼື ຕຶກໄມ້ຄີບທູເນາະທຸກຄົນເນາະ ທີ່ລາວຈະເອີ້ນວ່າໄມ້ຄີບທູເນາະ. ກະມາຊົມຕຶກນີ້ ແລ້ວກະຖ່າຍຮູບອາໄລທຳໄມຍັງໄງ ແລ້ວກະໄປເລາະຕົວເມືອງ ຮ້ານຄ້າຕ່າງໆ ທີ່ຢູ່ອ້ອມແອ້ມບໍລິເວນແຖວນີ້ເນາະ ແລ້ວເຮົາກະລັກໄປຈຸດທີ່ເຂົາບໍ່ໄດ້ພາໄປ ກໍຄືຈຸດໄທແມັກ ທີ່ຢູທູບເບີທັງຫຼາຍມາຕ້ອງໄປຖ່າຍເນາະ. ດຽວໃຫ້ທຸກຄົນລໍຊົມກັນໄດ້ເລີຍເນາະທຸກຄົນເນາະ. ນອກຈາກຕຶກຕະກຽບແລ້ວກໍຍັງມີຈຸດທີ່ໜ້າສົງໄສຢູ່ຈຸດໜຶ່ງເນາະ. ມັນຈະເປັນຕຶກດອກທຸກຄົນ ແບບວ່າ ຄືວ່າເຮົາຍ່າງຢູ່ຊັ້ນໜຶ່ງ ຊັ້ນສອງ ແຕ່ພໍແນມລົງໄປມັນຈະເປັນຄືເຫວນີ້ເນາະ ເພາະວ່າເມືອງຊົງຊິງມັນກະຕັ້ງຢູ່ບົນພູເຂົາເນາະ ກໍບໍ່ໜ້າແປກທີ່ວ່າເຮົາລົງໄປແລ້ວຍັງບໍ່ແມ່ນຊັ້ນລຸ່ມສຸດ ແຕ່ເຮົາຂຶ້ນຍ່າງຢູ່ຖະໜົນດີໆນີ້ນະທຸກຄົນ ແຕ່ວ່າແນມລົງໄປອີກໜຶ່ງກໍເປັນຊັ້ນລຸ່ມຫັ້ນນະ. ແບບກະງົງຢູ່ເນາະ ສັບສົນຢູ່ເນາະ. ອັນນີ້ເຮົາຕາມໄກ້ຍ່າງໄປ ເຮົາຈະຍ່າງໄປເລາະຕົວເມືອງ ກະຄ່ຳມືດມາແລ້ວ ເພິ່ນກະເປີດໄຟແສງສີເນາະທຸກຄົນເນາະ ຮຸ່ງເຮືອງເຫຼືອງເຫຼືອບ ໂອ້ຍ ງາມ ງາມ ຍ້ອນໄຟແສງສີນີ້ແຫຼະ. ອັນນີ້ນະ ໃຊ້ໂທລະສັບຖ່າຍເນາະ ໃຊ້ໂທລະສັບຖ່າຍແລ້ວຈະບໍ່ກັນກະແທກປານໃດ ເວລາຍ່າງກໍຈະສັ່ນໄຫວ ກໍຕ້ອງຂໍໂທດຂໍອະໄພນຳໝູ່ເພື່ອນທຸກຄົນນຳເນາະ. ນີ້ກໍຈະເປັນຈຸດໃຈກາງເມືອງທີ່ເຄີຍຮຸ່ງເຮືອງໃນສະໄໝກ່ອນ ເພິ່ນວ່າ ແລະ ຫໍນາລິກາໂຕນີ້ນະ ແຕ່ກ່ອນເປັນຫໍນາລິກາທີ່ສູງທີ່ສຸດສຳລັບໃນເມືອງຊົງຊິງ ເພິ່ນວ່າ. ດຽວນີ້ນະ ເຫຼືອສ່ຳນີ້ແຫຼະ ເພິ່ນວ່າ ໃຫ້ເບິ່ງເອົາເນາະ. ເຮົາຈະເຫັນໄດ້ວ່າສະຖານທີ່ທ່ອງທ່ຽວຕ່າງໆ ທີ່ມີນັກທ່ອງທ່ຽວຫຼາຍໆນະ ຈະມີລົດຕຳຫຼວດ ຫຼື ຕຳຫຼວດຢູ່ແຖວນັ້ນ ຍ່າງຫຼົບໄປຫຼົບມາແບບບໍ່ຕ້ອງຢ້ານວ່າເກີດອີ່ຫຍັງຂຶ້ນນະ ເຮົາສາມາດຂໍຄວາມຊ່ວຍເຫຼືອເຂົາໄດ້. ບໍ່ວ່າຈະເປັນຫວ່າງເບິ່ງລົດໄຟ ບໍ່ວ່າຈະເປັນຫວ່າງປີນຄົງປີນເຂົາຫັ້ນນະທຸກຄົນ ຕຳຫຼວດຫັ້ນນະ ສີ່ຫ້າຄົນພຸ້ນໃດ໋ ຍ່າງໄປຍ່າງມາ ຕຳຫຼວດຈີນຫັ້ນນະ. ສະນັ້ນແຫຼະ ຜູ້ທີ່ໄດ້ມາທ່ອງທ່ຽວຈີນກໍບໍ່ຕ້ອງຫ່ວງເລື່ອງຄວາມປອດໄພເນາະ ຄືເມືອງນີ້ນີ້ກໍບໍ່ມີล้วງກະເປົາ ບໍ່ມີຈີບກະເປົາໃດ໋ ເຮົາໄປນະ ກະເປົາກໍເປ້ຫຼັງເສີຍນີ້ແຫຼະທຸກຄົນ ນີ້ຄືໃນພາບນີ້ ກະເປ້ຫຼັງເສີຍ ບໍ່ໄດ້ມີການກີດການຫຍັງ ເຮົາໄປໝົງໂຍກໝົງແຍ່ ໝົງແຍ່ກໍໄດ້ ຕຳຫຼວດຍ່າງໄປຍ່າງມາຢູ່ໃດ໋ ແຮ່ງຈຸດໃດທີ່ຄົນຫຼາຍໆ ລົດຕຳຫຼວດຈະຈອດຢູ່ເລີຍນະ ຈອດເຝົ້າຢູ່ເລີຍນະ ກໍບໍ່ເປັນຕາຢ້ານເນາະ. ອັນນີ້ກໍໄປຫາຈຸດທີ່ເຮົາເວົ້າແຫຼະທຸກຄົນ ທີ່ວ່າຂຶ້ນໄປຊັ້ນໜຶ່ງແລ້ວແນມລົງມາເນາະ ແນມລົງມາແລ້ວຈະເປັນຕຶກຢູ່ທາງລຸ່ມຫຼາຍໆ ກໍຍ່າງເລາະແຈໃດກໍບໍ່ແມ່ນ ທາງໃດກໍແມ່ນ ຈົນສຸດທ້າຍກໍໄດ້ໄປຖາມຕຳຫຼວດທ່ອງທ່ຽວຢູ່ໃນປ້ອມຍາມເນາະ ຫຼືວ່າຕຳຫຼວດທົ່ວໄປນີ້ແຫຼະ ເຮົາກໍບໍ່ຮູ້ເນາະ. ໄປຖາມເຂົາກໍໄປຖາມພາສາອັງກິດນີ້ແຫຼະທຸກຄົນ ວ່າອັນນີ້ໄປທາງໃດ ເຮົາເອົາຮູບໃຫ້ເຂົາເບິ່ງຫັ້ນນະ ອັນນີ້ໄປທາງໃດ ໄປຖາມເຂົາເປັນພາສາອັງກິດ ເຂົາຈະບໍ່ຕອບເຮົາເປັນພາສາອັງກິດນະ ແຕ່ເຂົາເຂົ້າໃຈທີ່ເຮົາໄປຖາມເຂົານະ ເຂົາກໍຈະບອກວ່າໃຫ້ເຮົາໄປທາງນີ້ ແບບວ່າຍ່າງຊື່ໄປ ແລ້ວຖາມ ເຂົາກໍຊີ້ໃສ່ມືເນາະ ເບື້ອງຂວາເບື້ອງຊ້າຍ ລ້ຽວຊ້າຍລ້ຽວຂວາບໍ່ ເຂົາກໍວ່າ ບໍ່ຕ້ອງລ້ຽວ ຊື່ໄປເລີຍ ເຂົາກໍບອກຫັ້ນນະ. ແຕ່ເຂົາກໍຈະເວົ້າເປັນພາສາຈີນ ແຕ່ເຮົາກໍພໍເຂົ້າໃຈໄດ້ເນາະ. ນີ້ແຫຼະ ປ້ອມຕຳຫຼວດຢູ່ທາງໜ້າແຫຼະ ທຸກຄົນກະຖາມເພິ່ນຢູ່ນີ້ແຫຼະ ຍ່າງຫຼົບໄປຫຼົບມາເທົ່າໃດຮອບກໍບໍ່ຈື່ ເພາະວ່າທົວເພິ່ນປະເວລາໃຫ້ 2 ຊົ່ວໂມງພຸ້ນນະ ຍ່າງໃນນີ້ຫັ້ນນະ ຄືເຈົ້າຢາກຊື້ຫຍັງກໍຊື້ ເຈົ້າຢາກກິນຫຍັງກໍກິນ ເຈົ້າຢາກນັ່ງຄາເຟກໍໄດ້ ຖ້າສົມມຸດວ່າເຈົ້າຂີ້ຄ້ານຍ່າງເລາະຫັ້ນນະ. ແຕ່ວ່າເຮົາຈະໄປຫາຕຶກໂຕນັ້ນ ເຫັນຢູທູບເບີເພິ່ນຣີວິວຫຼາຍຫັ້ນນະ ກໍຍ່າງກາຍປ້ອມຕຳຫຼວດນີ້ແຫຼະ ຍ່າງຫຼົບໄປຫຼົບມາປະມານຫຼົບທີສາມ ຈຶ່ງໄດ້ພາກັນແຄປຮູບຢູ່ໃນອັນຢູທູບເນາະ ແຄປຮູບຢູ່ໃນຢູທູບ ແລ້ວກໍມາຖາມຕຳຫຼວດຢູ່ໃນປ້ອມນີ້ແຫຼະທຸກຄົນ ຢູ່ໃນປ້ອມນີ້ແຫຼະ. ນີ້ກໍຄືຢຸດນີ້ ອັນນີ້ກໍຄືຂ້ອຍຢຸດຫາຮູບເນາະ ແລ້ວກໍຍ່າງໄປຕໍ່ບັດນີ້ ຍ່າງໄປຕໍ່ແລ້ວກໍກັບມາບາດນີ້ເນາະ ກັບມາແລ້ວມາຖາມເຂົາເນາະ ໂອ້ ເຂົາກໍບອກໃຫ້ຈົນເຈື່ອ ແລ້ວສຸດທ້າຍກໍໄປຖືກທຸກຄົນເອີຍ ກໍໄປຖືກຈຸດທີ່ເຮົາຢາກໄປຫັ້ນເນາະ. ກໍຂໍໂທດຂໍອະໄພ ຄືພາບມັນສັ່ນໄຫວໜ້ອຍໜຶ່ງເດີ ເພາະວ່າເຂົາເອົາໂທລະສັບຖ່າຍນະແນວນີ້ນະ ແລະຂ້ອຍເອງກໍຖ້າຖ່າຍແນວນີ້ນະ ບໍ່ຈັກຈຸດໂຟກັສ ໂຟກັສບໍ່ເປັນ ແບບຈັກເພິ່ນພາເອົາໄປໃສຫັ້ນນະ ບໍ່ໂຟກັສຮູບ ບໍ່ໂຟກັສຫຍັງ ຍອມຕົວເອງຢູ່ວ່າ ຈັກຟ້າວອີ່ຫຍັງກະດິກກະດໍ້ຫັ້ນນະ. ກໍຕ້ອງຂໍໂທດຂໍອະໄພເນາະ ແລ້ວກໍຂໍຝາກໝູ່ເພື່ອນຮັບຊົມຄລິບຂອງເຮົາຈົນຈົບ ເຮົາກໍຕັດລົງໃຫ້ມັນເວລາໜ້ອຍທີ່ສຸດເນາະ. ອັນນີ້ຈະເປັນຮ້ານອາຫານ ອາຫານການກິນກໍສ່ວນຫຼາຍກໍຈະເປັນໝາລ່າເນາະທຸກຄົນເນາະ. ກໍແຊບເດ້ສຳລັບຂ້ອຍນະ ຂ້ອຍນີ້ຈະບໍ່ຕາຍນະ ໄປປະເທດໃດກໍບໍ່ຕາຍ ເພາະວ່າຂ້ອຍກິນໄດ້ທຸກຢ່າງ. ຄືສອງຄົນທີ່ມານຳ ຄືໝູ່ທີ່ມານຳນີ້ ກິນໝາລ່າບໍ່ໄດ້ ກິນເຜັດຫຼາຍກໍບໍ່ໄດ້ ກິນອີ່ຫຍັງມັນຫຼາຍກໍບໍ່ໄດ້ນະ. ສຳລັບຂ້ອຍນະ ໂອ້ຍ ຂ້ອຍຈົນເວົ້າວ່າ ໂອ້ ຂ້ອຍແບບຢູ່ໃນກຸ່ມທົວນະ ຄືຂ້ອຍນີ້ກິນດີກວ່າໝູ່ ກໍເບິ່ງຫຸ່ນນີ້ເນາະ ທຸກຄົນເນາະ ຈົນຕຸ້ຍ. ອັນນີ້ກໍຍັງຍ່າງໄປຕໍ່ໄປເນາະ ອັນນີ້ກໍຄືຍັງບໍ່ໄດ້ຖາມຕຳຫຼວດ ສຸດທ້າຍກໍກັບມາຖາມຕຳຫຼວດກໍຈຶ່ງຮູ້ເນາະ. ກໍຂໍໃຫ້ເພື່ອນໆຮັບຊົມຄລິບຂອງເຮົາຈົນຈົບເນາະ ຈະໄດ້ຮູ້ວ່າຕຶກທີ່ເຮົາເວົ້າລະມັນເປັນແນວໃດ ລັກສະນະເປັນແນວໃດເນາະ. ແຕ່ກໍຢ່າຂ້າມໂຄສະນາເດີທຸກຄົນເດີ ຢ່າຂ້າມໂຄສະນາເດີ ຊິໄດ້ເງິນໄປທ່ຽວຈີນອີກນີ້ແຫຼະ ຢາກໄປອີກຢູ່ນີ້ນະ ເພາະວ່າມັນໄປຍັງບໍ່ສຸດ ຈຸດທີ່ຢາກໄປມັນຍັງບໍ່ສຸດ ຍັງບໍ່ໄດ້ກອດແອວຜູ້ບ່າວຂັບມໍເຕີໄຊຊ້ຳ. ຈຸດປະສົງວ່າຊິໄປຊ້ອນທ້າຍອັນຜູ້ບ່າວຈີນຂັບມໍເຕີໄຊຂີ່ເລາະໃນຕຶກແດງຫັ້ນແຫຼ້ວ ສຸດທ້າຍກໍບໍ່ໄດ້ຂີ່ເນາະທຸກຄົນເນາະ. ຍ້ອນຫຍັງ? ຍ້ອນມັນໜາວ ໜາວ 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 ສອງມາກໍຫາຜູ້ທີ່ເຮົາຢາກຂີ່ນຳຫັ້ນບໍ່ເຫັນ ເພາະວ່າຢູ່ຈຸດຄົນລະຈຸດກັນກັບທີ່ທົວເພິ່ນມາປະເຮົາໄວ້ເນາະ. ກໍຂໍໃຫ້ເພື່ອນໆຕິດຕາມກັນຕໍ່ໄປເນາະ. ອໍ ປ້າຍສີຟ້າ ມັນຄືທາງໜ້າ ມັນຄືອັນລານທຳມະດານີ້ນະ. ແຕ່ທາງເຮົາມາເມື່ອກີ້ນີ້ຕົວະນີ້ ແມ່ນຊະບໍ່ທາງເຮົາມາ? ບໍ່ແມ່ນຊະບໍ່? ອີກປະມານ ເຮົາຊິບໍ່ພໍ້ກັນອີກປະມານເປັນເດືອນ ເພື່ອປັບຈູນ. ລົງໄປລຸ່ມ. 你看那小伙子。 ມີເປ້ນຳອີກ. ເປັນຜັກຄືຊິຄັກເນາະ. 请到这边售票处购票登船，游船滚动出发，请抓紧时间。 ລາວວ່າໄປກິນເຂົ້າຈ້ະ. ເຂົາມາຖ່າຍອີ່ຫຍັງນະຢູ່ນີ້? ຖ່າຍຕຶກ ກະເບິ່ງ ກະເບິ່ງ ກະເອົາຕົວເອງເບິ່ງຄລິບເຂົາແທ້ໆ. ຕຶກນີ້ນະ. ລະວັງໂທລະສັບຕົກເປະ. ກະແຫຼະ ມືກະສັ່ນໆເຊັນໆ. ແຮງໜາວ. ຫຼັງຈາກທີ່ເດີນກັນທັງວັນຈົນເໜື່ອຍແລ້ວ ກໍມາກິນຂ້າວເຢັນ ແລ້ວກໍຕຽມຕົວກັບທີ່ພັກນອນ ແລ້ວວັນພຸ່ງນີ້ເປັນວັນຄືນທີສາມເນາະ ເປັນຄືນທີສາມ ຄືນທີສາມ ຕື່ນເຊົ້າມາຕ້ອງໄປຮ້ານລັດຖະບານສອງຮ້ານ ແລ້ວຈາກນັ້ນໄກເຖິງຈະພາເຮົາໄປທ່ຽວເນາະທຸກຄົນ. ມັນເປັນກົດຂອງທົວວ່າຕ້ອງໄປຮ້ານລັດຖະບານເພື່ອໄປອຸດໜູນລັດຖະບານຈີນ. ເພາະສະນັ້ນເຮົາຈະໄມ່ມີຄລິບເທົ່າໃດເນາະ ໃນມື້ທີສາມນັ້ນເອງເນາະ ກະລໍຊົມລໍເບິ່ງກັນໄດ້ເນາະ ວ່າອາຫານການກິນໃນຄືນນີ້ມັນຈະເປັນແນວໃດເນາະທຸກຄົນເນາະ. ສະຫຼຸບກໍຄືມີແຕ່ພວກເຮົາທີ່ກິນເບຍ ຄົນອື່ນບໍ່ກິນ. ຫຼັງຈາກກິນແລ້ວກໍຫຍອກໃຍກັນ ອຶກກະທຶກນຶກນອງ ຫົວເລາະຄິກຄັກຄິກຄັກ. ກໍຕ້ອງຂໍຂອບຄຸນທຸກຄົນທີ່ເຂົ້າມາຮັບຊົມກັນຈົນຈົບເດີ. นี่กระเช้าเห็นไหม กระเช้าที่ข้ามแม่น้ำนะครับ ก็ได้เปิดแสงสี วันนี้นะครับ อันนี้ไฟยังไม่ค่อยสวยเท่าไหร่ ມື້ນີ້